အဲ့ဒီရဲ့ အဲ့ဒီက ဖုန်းနဲ့ ရှိသေးတယ်။ ဒါပေမဲ့ သေးတယ်။ အဲ့ဒါ 4 နှစ်တစ်ကြိမ် ဖြစ်တယ်။ သူက မကြီးလို့ ကြီးပြီဆိုရင် သွားပြီ ပဲ လမ်းလွဲသွားတာ ဟိုမှာ။ ပြန်ထည့်လိုက်တာပေါ့။ အုပ်ချုပ်ရေးမှာဝင်နေ ကုသရေးနောက်ကျတော့ ဟုတ်ကဲ့။ Oh my God. တားတခါ ကျေးဇူးကပါ ကျွန်တော်။ ကျေးဇူးပါ။ အေး မနေ့ကတဲ့။ အော် အေး အခဏငါတို့လည်း ဆိုင်ကကောင်းက ကြေနဲ့ အမီးကြေ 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 အဆင်ပြေတာ တို့တည်းတိုင်း ဒါလည်းကရှင်းကြမယ် ဝေး အော် အန်ဒီနိုညီတဲ့ ဆက်ဆက် ရှိပါတယ်။ အိုး။ ဟို ဆိုင်ကယ်နဲ့ ပြန်သွားမယ်။ အော်။ Record လုပ်လိုက်ရတယ် record အားလုံးနဲ့ ကြည့်ခဲ့တဲ့အဖိုးကြီးမလား။ မဟုတ်ဘူး မဟုတ်ဘူး မဟုတ်ဘူး။ ဟိုရွာကလေ။ အသက်ဘယ်လောက်ရှိပြီလဲ။ 60 ကျော်သွားပြီ။ အရင်တော့ကဘာလက်တော့မှာ ဆက်ကပ်ပါကြီး။ ကိုယ်ရှင်ဘုရားအလိုတော်တိုင်း ငြိမ်သက်စွာ ဝမ်းမြောက်စွာ ဖြစ်စေတော်မူပါမည်။ Okay, ဒီမှာကြည့်အောင်။ One, two, three. ဒီမှာ တိုင်ပင်လိုက်တဲ့အချိန်မှာ ကျွန်မအသက် နာမည်ထားတော့ ဒီကောင်းကို တိုင်ပင်လိုက်တာ။ အဲ့ဆိုရင် ဒီချတဲ့ Russian နဲ့ Thank you. Thank you, Sana. ကိုမခ ကိုမခ။ နေကောင်းလား။ ဟာ။ Hey, kaja i. ဒီ camp တွေကလည်း ဟို ထိုင်းမှာရှိတဲ့ တီးရောင်လား။ လောက်ကြာပြီလဲ တောင်းဆိုတာ ဒီမှာ။ ဆောင်ကွယ်တော် ကျေးဇူးတော်ကြောင့် ယနေ့ ဒီမကာရပ်မှာရှိတဲ့ ဒီညစာအတွက်လည်း ကျေးဇူးတော်ချီးမွမ်းပါ၏။ ချက် Shaman ya nga re ngu, ahpye Yesu ningsang hta gang let, akyu ra pyi ahkang da. Nang wa chyeju a majaw, dai hpa na nhtoi nan de e kalang mi bai su hkam let de. Dai ni na bat na ya shani ngu ai nhtoi hta e, ndai jawng hta e kalang mi bai. ဟုတ်တယ် ရှောင် ဟုတ်တယ်။ ဟို စာနန်းတာ တခု ရှောင် လို့လဲ စာ ရှောင် လဲ တိုက် လား တခု ရှောင် လို့လဲ ဘာလို့ ပေါ်ပါရဲ့လဲ။ 要么改气的了吧？ 好吧，走下。买上哎。上，来大个。后头都会在吧？ သမီးကတော့ စာဖတ်နေတာ။ ကျောင်းတက်နေတာ။ အခု မတက်ဘူး။ ကျောင်းမတက်ရတော့ဘူး။ ဒီမှာ မရှိတော့ဘူး။ မရှိဘူးနော်။ ကျောင်း ပြန်တက်ချင်တယ်။ တက်ချင်တယ်။ လေနော်။ အဲ့ဒါ စောင့်ရမှာပဲနော်။ မတတ်နိုင်ဘူး။ ဘယ်လိုမှ လာ မ လာနိုင်ဘူး။ ကျွန်တော် သိတယ်။ တက်လာ မတက်နိုင်ဘူးပဲ။ မလာနိုင်ဘူး။ မတက်နိုင်တော့ဘူး။ ဆိုတာ နို့မိုးကျရင် အရမ်းခက်မှာ။ အေးလေ ကျွန်တော် ဆို မရတော့ဘူးလေ။ ကြည့်လေ။ လုံးဝ ဝေလို့ မရတော့ဘူး။ Bottle. This is a bottle. And this is A B I C K C K B O A. A D O G dog. A H E N hen. A D E S K desk. Ning rai chye kachap pa, ning rai kung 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 kung. Ma ura gaw, singkre kaba ai. Anhte kaw na mi ni. မသိဘူး။ သူခူးတဲ့ဟာလေ။ ဘာဟင်းခေါ်လဲ အဲ့ဒါ။ ဘယ်လိုခေါ်။ ကချင်တော့မခေါ်နိုင်ဘူးကို။ အဲ့ဘာဒါဘောမတမြင်နေငယ်ကြည့်ရမှာ။ ကားနှစ်စင်းတော့လာတယ်။ ဟုတ်ပြီ ဆေး။ ထမင်းစားကြပြီလား။ စားပြီးပြီ။ စားပြီးပြီ။ တချို့တော့မစားသေးဘူး။ တချို့တော့မစားသေးဘူး။ ဘယ်နှစ်ယောက်နေလဲ ဒီထဲမှာ။ Nen ga n chye law ai. မသိဘူးDai gaw 5 gallon, 10 gallon lam gaw. Mai yaw da hku. Criminal. စောင့်နေတယ်ဗျ။ အဲ့ဒီတရုတ်ပြည်မှာရှိတဲ့ IDP ဘက်မှာ အဆိုးဆုံးလို့ ကျွန်တော်မြင်တယ်။ အဲ့ဒါ Yang she, sa kaw na, shawng kaw na ni bai, ndai sa na de hku kan se jaw. Nga sai. Atim ning rai ni, hkrum mang rum let, tinang lu ai sak hkrung lam, tinang lu ai n-gun atsam, tinang lu ai machye machyang. တချို့နေရာက လုံးဝပြန်လို့မရတဲ့ဟာတော့ မပြန်ဘူး။ ပြန် အဲ့ဒီခတ်တာ ခတ်တာတို့ဆို ဘာမှမဖြစ်သေးဘူးလေ။ တိုက်ပွဲလည်းမဖြစ်ဘူး။ ဟိုက လုံလောက်ရေ ဒီနော် ထမင်းချက်ပါတော့ အဲ့ရေကမလုံလောက် အများမလုံလောက် အရေဖြစ်နေ။ များသော ဘယ်လိုခေါ်မလဲ သွေးရည်နဲ့တူတာပေါ့လေ။ စိတ်ရည်ပေါ့။ ပုံပဲတွေ့ရတယ်။ ကားတော့မတွေ့ရတော့။ တလောလုံးကတော့ ဒီ ခဏပြလေ။ ပြလေ။